དག་ས་གན་ཊ་ཅིག་ཁར་ཅིག་ང་ལ་ཁར་ཅིག་ཅི་ཟོས་པིན་ད་ནང་དེ་རིང་ང་ཏང་པ་ཏ་ཅོན་ཚ་ན་ཏེ་ཡོང་ཅོ་ངེ་ན་ནོག། ད་ཡུལ་ད་ཁུ་ལེ་ཡང་ཁོང་རྫུན་མ་ཨེགས་པོ་ཛད། ཏེ་ནེ་ཨི་ཀ་ང་ཏང་འཆར་གཞི་སྐོར་ལ་ཅི་སྤེ་ར་གོ་མ་ད་ང་ཏང་ནང་པ་ཨིན་ཁན་བོ་ང་ཏང་ཆོས་པོ་ཙོགས་ན་ཏེ་ནེ་ང་ཏང་ཅི་སྤེ་ར་ད་འདུག། ཁོ་རང་ཝོཊ་བེང་ཕི་ཡ་ང་ཏང་ནང་པ་ཚང་མ་བ་ནམ་ཅོ་མ་གོས་སོང་། མ་ས་ཨེ་ས་མདོ་སྡེ་ཨམ་ཅུག་ན་ཨི་ཀ་ཅི་ཡོད་ན་ཨེ་ས་ནང་པའི་ནང་ཚང་ཇར་སྐྱེས་སུ་ནོག་པ། སྟིང་ན་པོ་ལི་ཊི་ཀལ་པར་ཊི་ཞིག་ཡོད་སེ་ནོག་པ། ངའི་ཡུ་པོ་ལི་ཊི་ཀལ་ཨེང་གལ་ཨིན་ན་ཟེར་ཏེ་མེན། ཨེ་ས་ནང་པ་ཞིག་ཨེ་ས་ཞིག་ཨ་ཡུ་མ་ན་སལ་པོ་ནང་ཏན་ཏན་ཅོ་སེ་མེད་དེ་ང་དག་ས་ཉི་མའི་ཡུ་རོ་པི་ཡན་ཇེ་ནེ་རལ་ཀོན་སིལ་མེམ་བར་ཨེ་ས་བ་ཟེར་ཏེ་ཨི་ཀ་ན་ང་ཞ་ཧར་ཇེ་སིས་ཊམ་མེད་ན་ཅི་ཟེར་ན་ཨེ་ས་ནང་པ་ཞིག་ཨེ་ཙམ་བདག་ཕོག་ན་ཡུ་འཇིག་རྟེན་ཡོངས་ལ་ངོམ་སེ་ནོག། རྒྱལ་བ་རིན་པོ་ཆེ་དུས་འཁོར་དབང་ཆེན་ནི་ཏེ་བོ་ལ་དྭགས་འཛམ་གླིང་ཡོངས་ལ་སྤེ་ཁུར་ར་ནོག་གི། གལ་ཏེ་དུས་འཁོར་དབང་ཆེན་ནི་གྲ་སྒྲིག་ཟེར་ན་ལ་དྭགས་པ་ཀུན་ཚོ་གཅིག་སྒྲིལ་སོང་སྟེ་ཏན་ཏན་ཅོས་སེ་མི་ཚང་མ་དེ་ན་ཡིད་ཆེས་སྐྱེས་ཏེ་བླ་མ་ནང་སློབ་མའི་ནང་ཨ་ཟུག་བདུད་རྩི་རྒྱལ་ལ་ཡོད་དེ་དེ་ཚོ་སུས་ཟེར་ཏེ་ང་ཏང་སྤེ་བོར་ར་ནོག། དག་ས་བཟོ་སོག་ཟེར་ཏེ་རྒྱལ་བ་རིན་པོ་ཆེ་ཡིག་ཚང་ང་ཏེ་སལ་ན་ཏེ་ཐོ་རེ་ཡིད་བཞིན་ནོར་བུ་ཀེན་སེལ་བྱས་ན་སུས་ཟིན་མ་ར་བོར་ཆེ། ད་དང་དེ་ནི་ང་ཏང་ཨ་ཁ་བུ་དི་གི་ན་སྤེ་ཏེ་བུ་དི་གི་ན་ཀའོ་ཁེ་ཏེ་ན་མ་ཨ་མི་ཡ་ཧ་མི་མི་གོ་ཆེ་ཀའོ་ཁེ་ཏེ་ན་ཕར་སྐད་ཅིག་ན་ཡ་མེད་ན་ཁོ་རང་བི་ཌི་ཡོ་ཀོན་ཕ་རེན་སི་ཞིག་ཟེར་ཏེ་ན་ཏེ་ཀ་ན་མ་སལ་པོ་སྐྱོད་ཆེ་སྐྱོད་པ་ང་ཞེ་ཏེ་བ་ ཏེ་གོ་བ་གོ་བ་ཡུལ་ཡུལ་ལ་གོ་བ་བཏང་དགོས་ཟེར་ན། ཡང་ན་ནི་ཡུལ་ཡུལ་ལ་གོ་བ་གཏོང་ཡང་ན་པེ་རེ་སི་ཀོན་ཕ་རེན་སི་གཏོང་ཡང་ན་ཕར་སྐད་དེ་ན་ག་མི་ཨ་མི་ཡ་ཧ་གོ་ཆེ་ཞིག་ད་དུ་ག་ཚོད་ང་ཏང་ཝོཊ་བེང་གོ་ཁྱོད་ང་ཞ་ཝོཊ་སལ་ལ་ཟེར་ཕར་སྐད་དེ་ན་ཟེར་ཏེ་ན་ཟོག་ལ་ཡུ་དང་གལ་ཏི་སོང་ཀ་ཟོག་ཕར་སྐད་དེ་ན་མོལ་གོ་ཤེས་ང་ཁག་ཅན་གཏོང་འདུག། ཏེ་ན་མིན་ང་ཞུ་བ་ཅང་མེད། གོ་མ། སི་ལིབ་མ་ཞག་ཁ་ཅིག་ཨིན་ནོག། ང་ལ་ནང་པ་ནང་མ་ལ་ང་ཏང་ཇེ་ནེ་རལ་ཀའུན་སིལ་མེམ་བར་ཀ་རིག་འཛིན་ནི་མོལ་ཁན་བོ་ནང་བཞིན་ང་ཏང་དག་ས་ཡུལ་ཆོས་སྐད་དེ་ར་དིས་ཏེ་ན་ཨིང་ལིཤ་ར་ཅིག་ཅིག་དག་ས་ཊ་རན་སི་ལེཊ་ཅོས་འདུག་ཡ་ལེ། ལེ་ཀིན་ངས་ཁོ་ར་ཟེར་མི་ནུག་མི་ནུག། ངས་ཨིང་ལིཤ་ནང་སྒྱུར་ཏེ་ངས་ཨིང་ལིཤ་ནང་སྒྱུར་ཏེ་ང་ཏང་ཚང་མ་ཕུལ་ཨིན། དག་ས་ཡོ་བུ་དིག་མོ་ལེ། ཨི་ལེ་ཊར་བོ་དང་སྤེལ་ཏེ་ནོག། ཉོན་ཉོན། ཨི་ལེ་ཊར་བོ་དང་སྤེལ་ཏེ་ནོག་ཡ་ལེ། ལེ་ཊར་བོ་མ་ན་ཨ་མི་ཞིག་ཡ་ཟོ་ལ་དྭགས་ཤིག་ང་ཏང་བུ་དིག་གི་ཚབ་པོ་མ་སྐྱོ་མོ་ནོག། མང་ཚབ་པོ་ལ་ང་ཏང་ཁྱ་ར་ཁྱོ་རེ་ཅོས་སེ་མེད་ན་མིང་བོ་ཁོ་རང་འདྲི་ཤེས་ས་མེད་ནོག། སྐྱོད་པ་སང་ང་ཏེ་བོ་ངས་ཏེ་བོ་ཞུ་བ་ཅོ་ནི་ཡ་ལེ། དག་ས་ཉེ་རང་ཏེ་ལེ་ཊར་གི་ན་ཅི་བྲིས་སེ་འདུག། ཉེ་རང་འོ་ཏོ་ང་ཞ་ཏོ་ཊ་རན་སི་ལེཊ་ཕར་སྐད་དེ་ན་མོལ་ལ་ཟེར་པ་སང་། ངས་འཇམ་དབྱངས་ཚེ་རིང་ང་ངས་ཨི་བོ་ཨིང་ལིཤ་ནང་སྒྱུར་བཅུག་སེ་ཕར་སྐད་དེ་ན་སྒྱུར་བཅུག་སེ་ཕུལ་ཨིན། དག་ས་ཉེ་རང་འོ་དེ་ན་ཅི་བྲིས་སེ་འདུག་པབ་ལིག་མོལ་ལ་ཟེར། ཧ་གོ་ཆེ། ང་མ་སིལ་སི་པ་རེ། ཨེག་ཅུ་ལི་ཏེ་ར་ང་ हाँ जी, पानी होगा जी उसमें। མ་འཇམ་དབྱངས་ཞུ་ཟེར། འཇམ་དབྱངས་སུ། འཇམ་དབྱངས་སུ། འཇམ་དབྱངས་ཨེམ་པི་ཀེན་ཌི་ཌེ་ཊ། ཏེ་ན་ཅི་ཟེར་ཏེ་འདུག་ཡ་ལེ། ཏེ་ན་ཅི་ཟེར་ཏེ་འདུག་ཡ་ལེ། ངས་ཞུན་པ། ཏེ་ན་ཏེ་ཟེར་ཏེ་འདུག་ང་ཏང་ངས་ཞུ་ཡོད་པ་ད་ལེ། ངས་ཞུ་ཡོད་པ། ང་ཏང་ཁྲིག་སེ་མཁན་པོ་རིན་པོ་ཆེ་དབུ་ཁྲིད་དེ་ནང་ང་ནང་པའི་ཚོགས་འདུ་ནང་དགོན་པའི་ཚོགས་འདུ་སེ་མི་ཊིང་སོང་། ཀ་བའི་ནང་ང་ཀ་ལ་ཅག་རེ་ནང་ང་ཧ་ལེ། ང་ཏང་ཟེར་རྒྱུ་ཕོག་ཀྱག། ཏེ་ཟེར་རྒྱུ་ཟེར་ཁན་ཚང་མ་ང་ནོར་ཏེ་ཟེར་ཏོག། ཏེ་བའི་ཕི་ཡ་ངས་ཁ་ལོག་སྟེ་ནེ་ན་ཟེར་ཏེ་སི་ཊེཊ་མེན་ཊ་འོ་ཏེ་ཚང་མ་ངས་ལོག་སྟེ་ནེ་ན་ཟེར་ཏེ་ཞུས་ཏེ་འདུག་པ་ཡ་ལེ། ད་དུ་ཧ་གོ་ཅེས་ཕི་ཡ་ཊ་རན་སི་ལེཊ་ཅོས་སེ་ ཊ་རན་སི་ལེཊ་ཅོས་སེ་ངས་འདི་ཅོས་པ་ལེ། ཊ་རན་སི་ལེཊ་ཅོས་སེ་ང་ཏང་ཕལ་སྐད་ནང་ཨིང་ལིཤ་ཡང་འདི་ཅོས། བི་ཌི་ཡོ་ཅིག་ཅོས་ན་ཅི་ཅོས། བི་ཌི་ཡོ་ཅོས་སེ་ཕི་ཡ་ཅོས། གོ་མ་ཟེར་བཟོ་སོང་ས་བི་ཌི་ཡོ་བ་ཡ་ཅོས་སོང་པ། ད་ང་ཝོཊ་པར་སོ་ཅོ་གོ་མ་ཤེས། ང་ཡུ་ནང་པ་བཙོང་སེ་ནོག། ནང་པ་བཙོང་སེ་ཆོས་པོ་བཙོང་སེ་ནོག། ཝོཊ་པོ་བཙོང་སེ་ནོག་ཅི་ཟེར་ནོག། གོ་མ་ད་ཡུ་ཀི་ལིར་ཟེར་ཏེ་ནེ་ཝོཊ་ཨིས་པེ་ར་ས། ཨི་ཝོཊ་པོ་ན་དོ་ཅང་ཝོཊ་པོ་ན་སི་རིབ་ང་ཏང་ཞག་མ་ཤུ་ལ་ཟེར་ནོག། ཝོཊ་པོ་ན་ཞག་མ་ཤུ། ཡུ་ནང་པ་བདག་པོ་ཀ་ནོ་མི་སེ་ང་ཏང་ཀ་བདག་པོ་ཅང་ལ་ཟེར། ངས་ཏེ་དག་ས་ངས་ཅང་མོལ་ཁན་པོ། མ་བདེ་མོ་ཟ། ཉེ་རང་མོལ་ལང་བདེ་མོ་མོལ། མ་གར། ང་ཅག་ནང་པ། ནང་པའི་སེ་ག་སྐྱེས་ཁན་ནི་ནང་པའི་ཁ་ལ་བ་ཅི་གཏོང་ཆ་ན་མ་བཟའ་ཉེ་ཞ་ཚང་མ་ཡ་ལེ། ང་ཅག་དེ་རིང་ཨི་ཟུག་པེ་ང་ཅག་ཐག་ཆད་དེ་མེན། ད་སི་ཊེཊ་མེན་ཊ་མེ་ཀ་ཁོང་མི་ཌི་ཡ་ནང་ཡོང་སེ་ཕོ་ལོ་ཀོ་རོ་ནི་ཀ་ག་ན་ཟེར་དེ་ཀ་ཁོང་མོལ་ལ་ཟ། དེ་ནེ་ཀ་ན་ཁོང་དེ་ནེ་ཀ་ལ་དྭགས་དགོན་སྡེ་ཀ་ན་ལེ་ཟེར་གོ་ཤིན་ལེ། དེ་ཟེར་རེ་མི་ནི་ང་ཅག་ཉེ་ཞ་ངོ་ཏང་ལེ། ནང་པ་མ་ཤིག། ནང་པ་བོར་ཅིག་ཅིག་ཟ་ལེ། ནང་པའི་ཅིག་ཅིག་པོ་བོར། ང་ཏང་ཅང་ང་ཏང་ཧིན་དུ་མེན་ནོག། ང་ཏང་ཅང་ས་ས་ནོག། ང་ཏང་ཅང་ཁྲིས་ཅན་མེན་ནོག། जन्म जाति से हम लद्दाखी बुद्धिस्ट में पैदा हुए, हमारा कौम का बेइज्जती किया, नहीं मानेगा, बिल्कुल नहीं मानेगा। ये आप कोई भी लेके आओ, चाहे नरेंद्र मोदी लेके आओ, चाहे अमित शाह लेके आओ, इससे हम कॉम्प्रोमाइज नहीं कर सकते। हम बुद्धिज्म में पैदा हुआ है, हम बुद्धिज्म का ही इंसान है, हम मरते दम तक बुद्धिज्म रहेंगे। इस पे हम बिल्कुल वो नहीं करेंगे, बिल्कुल नहीं करेंगे, चाहे कोई भी आपका वन थॉट बोले। असल है। ཡ། དེ་རིང་ཚུགས་པ་ཅིག་ཅིག་कम से कम गवर्नमेंट का यूनिटी དག་ས་ཡ། 4-5 महीना उसने काउंसिल को चलाया। LDA ནང་LGA ཨེག་ཤན་ནེན་ནོག་པ། ང་ཏང་དེ་གཉིས་ཀ་ཐད་པ་ཡོང་དགོས་པ། ཨེག་ཤན་ནེན་ཏེ་དང་དེ་ན་ཏེ་ཐག་ཆ་ཚུགས་ཏེ་ཡ། ཉེ་རང་དེ་ན་རྒྱུས་མི་རུག་ལེ་ཊར་བོ་ཅི་ཡོད་ཟེར་ཁན་ནོ་ཉེ་རང་རྒྱུས་མི་རུག་ངས་དག་ས་ཏེ་ཟེར་རན་དང་ཐག་ཆད་པིན་ན་ཏེ་སོང་སྟེ། ངས་ཅི་གལ་ཏི་ངས་གལ་ཏི་ཅི་ཆ་ཁན་བོ་གལ་ཏི་སོང་ཏོ་ཡིན་ན་ལ་དྭགས་ནང་པའི་ཚོགས་འདུ་དགོན་པ་ཚོགས་འདུ་ཡི་དུས་འཁོར་དབང་ཆེན་ནང་ཚང་མ་ཡི་ངས་བོཊ་བེང་ངེ་ཕི་ཡ་ངས་ཡུས་ཤོག་ཁན་བོ་ངས་གལ་ཏི་བཟུང་མེད་ཟེར་ཁན་བོ་སྤེ་ར་ཆུང་མེད་ནོག་ང་ཏང་ནང་ཚང་ཤེར་ཁྱེར་སོང་ནོག་ང་ཏང་ཨེ་ས་ནང་པ་ཤེར་ཁྱེར་སོང་། འཇམ་དབྱངས་ཚེ་རིང་རྣམ་རྒྱལ་ཡང་ལ་ས་ནམ་ན་བབས་སེ་མ་འོངས་སྐྱབས་པ། ང་ཏང་ཨིང་ངོས་པོ་ན་ཟེར་ནོག་བུ་དྷི་གི་རྩ་ཁྲིམས་སྐོར་ལ་མི་འདྲ་མི་འདྲ་ཅོད། ཨིང་ངོས་པོ་ན་ཟེར་ནོག་ཆོས་སི་ང་ཏང་པ་ཏག་པོ་མ་ཏང་ཡལ་ག་ཐམ་ན་ག་ནས་ཁ་ཏེ་ནས་སམ་པ་ཏོང་། ཁོ་རང་ཐ་ད་ཅིག་ དག་ས་ཡི་ག་སྐབས་ཐོག་ཤིག་པའི་བོཊ་གཏོང་ཟེར་རིན། སྐབས་ཐོག་ཤིག་པའི་བོཊ་གཏོང་ཟེར་ནས་ཨིང་ངོས་པོ་ན་ཆོས་པོ་བཙོང་ཆེན་ཡུ་ཀོན་ས་ང་ཏང་ཡི་ཟུག་སྤེ་ར་ནོག་ཡུ་ང་ཞ་ཨེ་ས་བོཊ་པོ་ལི་ཊི་ཀལ་པར་ཊི་ཨེ་ས་བ་ཟེར་རིན་མིན། ཡི་དེ་དང་ཁོང་དེ་ཟེར་ཁན་པོ་པ་ཤ་མ་གོ་རུས་ལ་ཏན་ཏན་ཕོག་དེ་ར་ང་ཞ་ཡུ་ནང་པ་བཙོང་ཅེས་པོ་མ་ན་གལ་ཏ་གལ་ལི་སོང་ཏེ་ནོག་ཡུ་ཏན་ཏན་ན་ཡུ་མ་ན་ཕལ་སྐ་དེ་ན་མི་རེ་གོ་རེ་སོང་སྟེ་ག་ག་ཀོ་ལོ་གོ་རོ་ནི་ག་ཁོ་ཁུ་ཆུ་དང་དེ་ནི་ག་ཀི་ལི་ཡར་མཛད་དགོས་སེ། དེ་མིན་དེ་རིང་མིན་ཐོ་ར་མིན་ཡུ་ཞག་ཤིག་ཞག་ཡུ་མིན་ཏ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 ར་བར་མཛད་དགོས། ཡང་མིན་ན་རྡོ་རྗེ་དབང་ཕྱུག་གི་ཨེ་སེ་ BJP པྲེ་སི་ཌེན་ཉེ་རང་ཨེ་སེ་ཨ་ནི་བི་ཧཱཕ་ན་མ་ཕི་བཟུང་དགོས་སེ་ང་ཞ་ཚང་མ་ག་ན། ཨ་དར་ཝའིས་ང་ཞ་ཐུག་ག་མེད་ང་ཞ་ལ་ས་ཆ་ཅེ། བདེན་པ་ན། མ་ན་ཉེ་རང་ཡོད་དེ་མེད་དེ་ནོག་པྲེ་སི་ཌེན་ནེ་ན། ང་ཚོ་ཅོ་པྲེ་སི་ཌེན་ལ་ཤོད། པྲེ་སི་ཌེན་ནི་ང་ཚོ་ཅོ་པྲེ་སི་ཌེན་མ་མ་ངས་ལྟོས་ཤོད་ལ་ངས་ལྟོས་ཤོད་ལ་ཡུ་ཉེ་ཞ་མོལ་ཁན་པོ་སਹི་ནོག་ངའང་དེ་སཔོར་ཊ་མན། ལེ་ཀིན་ང་ལྟོས་ཟེར་ཆུག་ག་ཅོ་ཆུག་ག་དེ་རང་མ་འགྲིག་ན་དེ་རེ་ཅི་ཅོ། ཁོ་མེད་ན་ཁོ་བི་ཧཱཕ་ཉེ་རང་ཡོང་སོང་ཁོ་ཉེ་རང་རེ་ཟུག་ཨེ་ས་པྲེ་སི་ཌེན་ཡུ་ཁོ་ཀི་ལི་ཡར་མཛད་དེ་ཡུ་ཁ་ཐུག་ཅོ་རེ་ཟུག་མཛད་དགོས་སོང་། भाई साहब चले गए। अच्छा, अच्छा।